ଗୁଟେ ଭିଡିଓ ଆଇଛେ ବାଂଲାଦେଶର, ଯେନ୍ଟା ଆମର ବହୁତ ଭିଡିଓ ମାନେ ତ ଆଉଛେ, କିନ୍ତୁ ଗୁଟେ ଭିଡିଓ ଦେଖିଲି, ଯଦି ଭିଡିଓ ପହଲା ଦେଖି ଦଉ, ତାପରେ ମୁଇଁ ଭିଡିଓ ଦେଖଲା ପରେ ଯଦି ଇ ଜିନିଷ୍ ମାନେ ହଉଛେ, ନ୍ୟାସନାଲ୍ ମିଡିଆ ବି ବାଂଲାଦେଶରେ ଅଛନ୍, ଆଜ୍ ତକ୍ ଅଛେ, BBC ଅଛେ, ଆଉ ବି ଅଛନ୍, ତ ABP news ବି ଅଛେ, ସଭେ ଅଛନ୍, କିନ୍ତୁ ହିନ୍ଦୁ ମାନଙ୍କର୍ ନ ବାଇଟ୍ ନି ନିଆଯିବା। କିନ୍ତୁ ଜିନ୍ ହଉଛେ କିଛିଟା, ଲେକିନ୍ ଇଟା ନି ହେବା କି ନି ହେବାର୍ ବୋଲି। ଯଦି ଏତେ ହେଲା ସତ୍ତ୍ୱେ ବି ଭାରତରେ ଏତ୍କି ତାମାନେ ନେତା ମାନେ ଅଛନ୍, ସେମାନେ କାଁ କରି ତାର୍ ବିରୋଧରେ କାଁ କରି ସେମାନେ ଷ୍ଟେଟମେଣ୍ଟ ନି ଦେବା, ତାର୍ ଉପରେ କାଣା ପଦକ୍ଷେପ ସରକାର ନେବା, ତାର୍ ଉପରେ କାଣା ଆଗକେ ହେବା, କାଣା ନେଇ, ଇ ଯେନ୍ ଗତିବିଧି ଚାଲୁଛେ, ସବୁ ଉପରେ ଗୁଟେ ତାମାନେ କିଛି ତ ସରକାର ରିସ୍ପନ୍ସ ହେବାର୍ କଥା। କାଏଲ୍ କେନ୍ତା କରି କେନ୍ କାଣାଟେ ହେବା, ଭାରତରେ ବି କିଛି ଗ୍ୟାରେଣ୍ଟି ନିନ। କିନ୍ତୁ ଏଛନିର୍ ହିସାବରେ ଯଦି ଦେଖମା, ନ୍ୟାସନାଲ୍ ମିଡିଆ ଯଦି ସେ ଘଟଣା ମାନେ ଆକ୍ଚୁଆଲି ଯେନ୍ ଘଟଣା ମାନେ ଆଉଛେ, ଯଦି ଅଗର ସତ୍ୟ ଏ କି ପୁରୁଣା ଭିଡିଓ ନୁହେଁ, କେତେଟା ତ ସତ୍ୟ ବି ଏ। ଇଥିର୍ ଲାଗି ଲାଗୁଛେ ଯେ ଯେନ୍ ଭିଡିଓ ମାନେ ବି ଏକତାର ଆଉଛେ, ସେଟା ବି ବହୁତ ବଡ଼ ମାନେ ଇଟା ଏ। କିନ୍ତୁ ମିଡିଆରେ ନ୍ୟାସନାଲ୍ ମିଡିଆ ଇମ୍ପୋର୍ଟାଣ୍ଟ କହୁଛେ ଯେ ନ୍ୟାସନାଲ୍ ମିଡିଆ ଏଥିର୍ ଉପରେ ମାନେ ଚୁପ୍ କାଁ କରି ଅଛେ? ନ୍ୟାସନାଲ୍ ମିଡିଆ କହେବାର୍ ନି କାଁ କରି କିଛି? ଯଦି ଇଟା ହଉଛେ, ସରକାର ଇଥିର୍ ଉପରେ କାଁ କରି ମାନେ ତାର୍ ଷ୍ଟେଟମେଣ୍ଟ ନି ଦେବାର୍? ଇଟା ବହୁତ ବଡ଼ ପ୍ରଶ୍ନ ମାନେ ଅଛେ। କାଣା ଯେ ସେଟା, କାଣା ଆଗକେ କାଣା ହେବା, ଦେଶର ସ୍ଥିତି କାଣା ହେବା, ନି କାଣା ହେବା, ଟୋଟାଲି କେନ୍ସି ମିଡିଆରେ ବି ମାନେ ଇ ସବୁ ଜିନିଷ୍ ରିପୋର୍ଟ ନି ହେବା। ତ ଦେଖୁନ୍, ଜାଣା ବି ହଉ ନି ହଉ, ସରକାର ଯଦି ମାନେ ଯଦି ହଉଛେ, ସରକାର ରଖବାର୍ କଥା ମତ। ଅଧିକା ତ ଏଥିର୍ ବିଷୟରେ କହେଲେ ଠିକ୍ ନି ହୁଏ। ଯଦି ମାନେ ଯେନ୍ ମାନେ ଘଟଣା ମାନେ ହଉଛେ, ଇଟା ବହୁତ ବଡ଼ ବିପଦ ଏ ଭାରତ ଲାଗି ବି। ଆଉ ଭାରତ ଲାଗି ଗୁଟେ ଶିକ୍ଷା ଏ, ଯଦି ଇ ଘଟଣା ମାନେ ଉପରେ ସତ୍ୟତା ଅଛେ ବୋଲେ ଭାରତ ଲାଗି ବହୁତ ବଡ଼ ଶିକ୍ଷା ଏ। ଆଉ ଭାରତକେ ଏଛିନି ବେଶୀ କରି ହିନ୍ଦୁ ମାନକୁ ଆମକୁ ଏକତା ଦେଖାବାର୍ କେ ପଡ଼ବା, ଯେନ୍ଟା ଆମର ଏକତା ନି ନ, ଏକତା ଦେଖାବାର୍ କେ ପଡ଼ବା।